ଜୁହାର। ଆଜିର ମନର କଥା କାର୍ଯ୍ୟକ୍ରମକେ ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ମାନସ ରଞ୍ଜନ ମିଶ୍ର। ମନର କଥା କାର୍ଯ୍ୟକ୍ରମ ଥି ଆମେ ନେଇକିରି ଆସିଥିସୁଁ ଆମର ଅଞ୍ଚଳର ଗୁଟେ କଳାକାରଙ୍କର ସାଙ୍ଗେ, ଫି ହପ୍ତା ଥି ତାଙ୍କର ସାଙ୍ଗେ କଥା ଲାଗସୁଁ, ତାଙ୍କର ସୁଖ ଦୁଃଖ ହେସୁଁ, ତାଙ୍କର ମନର କଥା ଜାନସୁଁ ଇ କାର୍ଯ୍ୟକ୍ରମ ମାଧ୍ୟମରେ। ଇହାଚିନି ଫେର୍ ସେ ସମୟ। ଆମର ଆଜିର ଯେନ୍ କଳାକାର ଅଛନ୍, ତାଙ୍କୁ ପରିଚୟର ଦରକାର ନାଇଁ। କହେବାର୍ ଲାଗି ଗଲେ ଆମର ଅଞ୍ଚଳର ସେ ହିଁ ପରିଚୟ। ତ ଆସୁନ୍ ତାଙ୍କର ମୁହଁନ ତାଙ୍କର ପରିଚୟଟା ଜାନମା, ତାଙ୍କର ସ୍ୱାଗତ କର୍ମା ଆମର କାର୍ଯ୍ୟକ୍ରମକେ। ସ୍ୱାଗତ କରୁଛୁ ଆଜ୍ଞା ଆମର କାର୍ଯ୍ୟକ୍ରମକେ ଆପଣ। ନମସ୍କାର। ଆମର ଦର୍ଶକ ମାନଙ୍କୁ ଆପଣଙ୍କର ତ ପରିଚୟ ଦେବାଟା ସୂର୍ଯ୍ୟକେ ବା ଲାଇଟ୍ ଦେଖାଲା ଲେଖେ ଜିନିଷଟେ ହେବା। ଆମର ଦର୍ଶକ ମାନେ ନିହାତି ଭାବେ ଆପଣଙ୍କୁ ସମସ୍ତେ ଜାଣିଛନ୍। ତ ମୂଲ କର୍ମା ଆମର କାର୍ଯ୍ୟକ୍ରମ ମନର କଥା। ସ୍ୱାଗତ କରୁଛୁଁ ଆମର ପଶ୍ଚିମ ଓଡ଼ିଶାର ଗର୍ବ ଗୌରବ ବିଭୂତି ପଟ୍ଟନାୟକ ଆଜ୍ଞାକୁ, ଯେ କି ସମ୍ବଲପୁରୀ ଗୀତକେ ଗୁଟେ ଉଞ୍ଜା ପରିଚୟଟେ ଦେଇଛନ୍, ଗୁଟେ ଉଞ୍ଜା ପାହାଚକେ ନେଇ ଯାଇଛନ୍। ଆର୍ ଆଜିର କାର୍ଯ୍ୟକ୍ରମର ଆର୍ ଗୁଟେ ବିଶେଷ ଜିନିଷ ହଉଛେ ଯେ ଆମର ପଶ୍ଚିମ ଓଡ଼ିଶାର ଗୁଟେ ସମ୍ବଲପୁରୀ ଗୀତ ଲେ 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 ବଉଳ, ଯେନ୍ଟା କି ଆମର ପରିଚୟ ସୃଷ୍ଟି କରିଥିଲା, ସେ ଗୀତର 50 ବର୍ଷ ପୂରି ଯାଇଛେ ଏଇ ଭିତରେ। ତ ଆସୁନ୍ ଜାନମା ସେ ଗୀତର ଇତିହାସ ବାବଦରେ, ଆଜ୍ଞାଙ୍କର ସଙ୍ଗୀତର ତାଙ୍କର ଜୀବନ ବିଷୟରେ। ଫେର୍ ଘାଏ ସ୍ୱାଗତ କରିକିରି ମୂଲ କର୍ମା ଲେ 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 ବଉଳ ଗୀତନୁ। ସେଟା କେନ୍ତା କରି ହେଇଥିଲା, ସେଟା ବାବଦରେ ଆମର ଦର୍ଶକ ମାନଙ୍କୁ ଟିକେ କହିବେ। ସେଟା ହେଇଥିଲା, ଗୀତର ଯେ ଗୀତିକାର ରାମପ୍ରସାଦ ପୁରୋହିତ, ସେ ଥରେ ଆମର ଘରକୁ ଆସିଥିଲେ। ଆମେ ହେତେବେଳେ ଗୁରୁପଡ଼ା ରହୁଥିଲୁ। ଦିନେ ରାତିରେ ସେ ତାଙ୍କର ଗାଁ ଖୋର୍ଦ୍ଧା ଯାଇ ନାଇଁ ପାରିଲେ, ବୋଇଲେ କେନ ରହିବି ବୋଲିକରି କହୁଥିଲେ। ମୁଁ କହିଲି, ଆସୁନ୍ ଆମର ଘରେ ରହିଯିମା ବୋଲିକରି, ଆମ ଘରେ ରହିଲୁ। ବୋଇଲେ ତାଙ୍କୁ ମୁଇଁ ଗୋଟେ ଇ ଲେ ଲେ ବଉଳ କନସେପ୍ଟ ଦେଲି, ଏନ୍ତା ଗୋଟେ ଗୀତଟେ ଲେଖିଦେବେ ଆଜ୍ଞା ବୋଲିକରି। ସେଇଦିନ ରାତିରେ ବସି ସେ ଲେଖିଲେ ସେ ଗୀତଟା। ଗୀତଟା ଲେଖିଦେଲେ, କିନ୍ତୁ ତାର ଟ୍ୟୁନିଂ କରବାର୍ ଲାଗି ମୁଇଁ ମାନେ ବହୁତ ଥର ଚିନ୍ତା କରି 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 କରି, ବହୁତ ଥର ଚିନ୍ତା କରି ମାନେ ସେ ଟ୍ୟୁନିଂଟାକୁ ଇଏ କଲି। ଆଉ 71 ମସିହାରେ ଯେତେବେଳେ ମୁଇଁ ପୁରୀ ଯାଇଥିଲି, ଠିକ ଜଗନ୍ନାଥ ମନ୍ଦିର ଦର୍ଶନ କରିକି ଆସୁଥିଲି, ସେତେବେଳେ ଆମେ ଲ କଲେଜ, ଆମର ଇ ସମ୍ବଲପୁର ଲଜପତ ରାୟ ଲ କଲେଜରେ ଆମେ ଜଣେ ଇଏ ପଢୁଥିଲୁ, ଲ ପଢୁଥିଲୁ, ଗୋଟେ ସାଙ୍ଗ ସାଙ୍ଗରେ ଦେଖା ହେଲା, ସେ ପୁରୀର ବାସିନ୍ଦା। ସେ ମତେ ଦେଖିଲେ ତ ଡାକଲେ, "ଏ ପଟ୍ଟନାୟକ ବାବୁ, ପଟ୍ଟନାୟକ ବାବୁ, ଆପଣ କେନ୍ତା ଇଆଡ଼େ?" ମୁଁ କହିଲି, "ନାଇଁ, ଯାଇଥିଲି ଦର୍ଶନ କରବାର୍ ଲାଗି, ଜଗନ୍ନାଥ ଦର୍ଶନ।" "ହେ, ବଢିଆ ଦିନଟାକେ ଆପଣ ଆସିଛନ୍। ଆଜି ଆମର କୁମାର ଉତ୍ସବ ଆଏ, କୁମାର ଉତ୍ସବ ଆମର ଗୋଟେ ବଡ ଫଙ୍କସନ ଅଛି, ଆପଣ ଯେନ୍ତା କରି ମାନେ ଆଜି ସନ୍ଧ୍ୟାରେ ଆସିବେ, ଆଉ ସେଠି ଗାଇବେ ଗୀତ ବୋଲିକରି, ସମ୍ବଲପୁରୀ ଗୀତଟେ ନିଶ୍ଚୟ ଗାଇବେ ବୋଲିକରି।" ବୋଇଲେ ମୁଁ ଗଲି ସେଦିନ ସେ ଫଙ୍କସନରେ, ଫାଷ୍ଟ କରି ସେଦିନ ଲେ ଲେ ବଉଳଟା ସେଠି ଗାଇଥିଲି। ଆଉ ଯୋଉ ଲେ ଲେ ବଉଳଟା ଗାଇ ସାରିଲି, ମାନେ ଲୋକଙ୍କର ଏତେ ଉତ୍ସାହ ଇଏ ବଢିଗଲା ଯେ ସେଥିରେ ସେମାନେ ଡିମାଣ୍ଡ କଲେ, ଆଉ ସମ୍ବଲପୁରୀ ଗୀତ ଗାଅ ସେଠି। ଏମିତି ଏଇଠି ସେଇଠୁ ଆରମ୍ଭ ହେଲା ଆମର ଲେ ଲେ ବଉଳ ଗୀତଟା। ମାନେ ଆଉ ସମ୍ବଲପୁରୀ ଗୀତର ତ ଚାହିଦାଟା ହିଁ ସେ ପ୍ରକାରର ଜିନିଷ ଆଏ, ଲୋକଙ୍କ ମନକେ ବାନ୍ଧିକିରି ରହିଆସି। ତାରପରେ କେନ୍ତି କରି ଆଗକେ ବଢଲା କହିବେ? ତାପରେ 72ରେ ସେଟା ହେଲା, ରେଡିଓରେ ରେକର୍ଡିଂ ହେଲା ଗୀତଟା। ରେଡିଓ ରେକର୍ଡିଂ ହେଲା, ତା ବାଜନା ହେନ୍ତା, ତାପରେ ତ ଅନୁରୋଧରେ ବହୁତ ବାଜିଲା ସେ ଗୀତଟା ସେତେବେଳକୁ। ମାନେ ଆସ୍ତେ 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 ସେ ଗୀତ ଇଏ ହେଲା। ଆଉ 79ରେ ଗାଥାନୀ ରେକର୍ଡ କମ୍ପାନୀରେ ସେ ଗୀତଟା ରେକର୍ଡିଂ ହେଲା। ରାଉରକେଲା କୈଳାସ ପ୍ରସାଦ ସେଟା କରିଥିଲେ। ଆଉ ପ୍ରଭୁତ ବାବୁ ସେଟା ଇନିସିଏଟିଭ ନେଇକରି ତାର ମ୍ୟୁଜିକଟା କରିକି ସେଠି ମାନେ ଗାଥାନୀ ରେକର୍ଡରେ ରେକର୍ଡିଂ ହେଇଥିଲା। ତାପରେ ତ ସେ ଗୀତ ଏମିତି ଚାଲିଛି ଏମିତି କି ସେଟା ସେ ଦିନଠୁ ଆଉ। ଆଜ୍ଞା, ନିହାତି ଭାବେ 50 ବର୍ଷକେ ପହଞ୍ଚି ଗଲାନ ସେ ଗୀତ। ବେଲେ ବାକି କଥା ଲାଗବାର ଆଗରୁ ଆମର ଦର୍ଶକ ମାନଙ୍କୁ ଆଉ ଥରେ ମାନେ ହେଟା ତ ଫାଷ୍ଟ ଟାଇମ ପୁରୀରେ ଗାଇଲି, ସେକେଣ୍ଡ ଟାଇମ ନୂଆଖାଇ ଉତ୍ସବରେ ଆମ ନନ୍ଦପଡାରେ ଆଗ ନୂଆଖାଇ ହଉଥିଲା, ନୂଆଖାଇରେ ମାନେ ହେଇ ଗୀତଟା ଗାଇଲି, ହେଇ ଲେ ଲେ ବଉଳଟା ଗାଇଥିଲି। ସେଠି ବି ଏତେ ରେସ୍ପନ୍ସ ହେଲା ଯେ ସେ ଗୀତଟା ମାନେ ଭାବି ନା ହେବା ତାହେଲେ। ମାନେ ସେ ଆମର ଦର୍ଶକ ମାନଙ୍କୁ ଟିକେ ଶୁନେଇ ଦମା ସାର୍ ସେ ଗୀତ ଟିକେ। ଆପଣଙ୍କର କଣ୍ଠରୁ, ଯେହେତୁ ଲାଇଭ ଅଛନ୍, ଆପଣଙ୍କର କଣ୍ଠରୁ ଶୁନି ପାରବାଟା ସେଟା ଗୋଟେ ଭାଗ୍ୟର ଜିନିଷ ଭାଇ। ହଁ। ଆଉ ଅଶୋକ ସମ୍ବଲପୁରୀ ତ ଆମର ଯେମିତି ବାଦ୍ୟ ପ୍ରଧାନ, ଏଠି ମ୍ୟୁଜିକ ନା ହେଲେ ଟିକେ ହୁଏତ ଇଏ ଲାଗିପାରେ, ଖାଲି ଖାଲି ଗାଇଲା ବେଳକୁ। ଆଜ୍ଞା। ଲେ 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 ବଉଳ ଖୁସା ତଲେ ମଲି ଫୁଲ, ଲେ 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 ବଉଳ ଖୁସା ତଲେ ମଲି ଫୁଲ, ଲେ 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 ବଉଳ ଦୁତିଆ ଜନକେ ମାରୁଛେ ଠାର, ହାୟ ରେ ବଉଳ କିଏ ଦେବା ତାର ମୂଲ ରେ। ଲେ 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 ବୋଲ ଖୁସା ତଲେ ମଲି ଫୁଲ, ଲେ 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 ବୋଲ। ଦେଖିଥିଲି ତତେ ଦୁତିଆ ଦିନେ, ଗାଁର ମଝା ଖୁଲି ଯାତରା ଠାନେ। ଦେଖିଥିଲି ତତେ ଦୁତିଆ ଦିନେ, ଗାଁର ମଝା ଖୁଲି ଯାତରା ଠାନେ। ଚିକନ ଖରା ଉଦିଆ ତରା, ହାୟ ରେ ବଉଲ, ତୋ ଲାଗି ମୋର୍ ମନ ବିକଲ। ଲେ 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 ବଉଲ, ଖୁସା ତଲେ ମଲି ଫୁଲ, ଲେ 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 ବଉଲ, ଖୁସା ତଲେ ମଲି ଫୁଲ, ଲେ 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 ବଉଲ। ଧାରା ଶିରାବନ ବରଷା ରାତି, କଥା ନାଇଁ କହେଲେ ଫାଟୁଛେ ଛାତି। ଧାରା ଶିରାବନ ବରଷା ରାତି, କଥା ନାଇଁ କହେଲେ ଫାଟୁଛେ ଛାତି। ଟେଭା ପତର ମୁନୁଗା ଚେର, ହାୟ ରେ ବଉଲ, ଛନ ଛନ ଆଖିର୍ କଜଲର ଗାର। ଲେ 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 ବଉଲ, ଖୁସା ତଲେ ମଲି ଫୁଲ, ଲେ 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 ବଉଲ, ଖୁସା ତଲେ ମଲି ଫୁଲ, ଲେ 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 ବଉଲ। ଝଲମଲ କରେ ମୁହଁ ଦର୍ପଣ, ଘଡ଼ି ମାରି ଧନ ଉଦୁଛେ ଜନ। ଝଲମଲ କରେ ମୁହଁ ଦର୍ପଣ, ଘଡ଼ି ମାରି ଧନ ଉଦୁଛେ ଜନ। ବାହାଲୋଚନା ଲାଗୁଛେ ବନା, ହାୟ ରେ ବଉଲ, ସତେ ହେମା କାଏଁ କନିଆ ବର। ଲେ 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 ବଉଲ, ଖୁସା ତଲେ ମଲି ଫୁଲ, ଲେ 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 ବଉଲ। ଦୁତିଆ ଜନକେ ମାରୁଛେ ଠାର, ରେ ଦୁତିଆ ଜନକେ ମାରୁଛେ ଠାର, ହାୟ ରେ ବଉଲ, କିଏ ଦେବା ତାର ମୂଲ ରେ। ଲେ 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 ବଉଲ, ଖୁସା ତଲେ ମଲି ଫୁଲ, ଲେ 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 ବଉଲ, ଖୁସା ତଲେ ମଲି ଫୁଲ, ଲେ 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 ବଉଲ। ବହୁତ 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 ଧନ୍ୟବାଦ। ଆମର ଦର୍ଶକ ମାନେ ନିହାତି ଭାବେ ଏଇଟା ଶୁନିକିରି ଖୁସି ହେଇଥିବେ। ଆମେ ବହୁତ ଥର, ମାନେ ମୁଇଁ ତ ଜନ୍ମ ନାଇଁ ହେଇତେ, ଆମର ଏନ୍ତା ବହୁତ ଦର୍ଶକ ଥିବେ ଯେନ୍ ମାନେ ଜନ୍ମ ନାଇଁ ହେଲା ପୂର୍ବରୁ ଇ ଗୀତ ମାନେ ଶୁନି ଆସିଛନ୍। ଆର୍ ସେ ଗୀତ ମାନକେ ଶୁନି ଶୁନି ଆମେ ବଡ଼ ହେଇଛୁ, ସେ ଗୀତର ଇତିହାସ ବି ଶୁଣଲା। ଇହାଚିନି ଯିମା ଆପଣଙ୍କର ବ୍ୟକ୍ତିଗତ ଜୀବନ ଆଡ଼କେ। ସଙ୍ଗୀତଟା କେନ୍ତି କରି ଆରମ୍ଭ ହେଲା, ସେ ବାବଦରେ ଆମର ଦର୍ଶକ ମାନଙ୍କୁ ଟିକେ। ସଙ୍ଗୀତଟା ଆରମ୍ଭ ହେଲା ମୁଇଁ ମାନେ ପିଲାବେଳେ ହାଇସ୍କୁଲରେ ପଢିଲା ବେଳକୁ, ଯେତେବେଳେ ସାତ ଶ୍ରେଣୀ ପଢୁଥିଲି, ସେତେବେଳେ ପହିଲା କରି ମୁଁ ଯାଇଥିଲି ଇଏ, ସେତେବେଳେ ଗୋଟେ କମ୍ପିଟିସନ ହଉଥିଲା, ମାନେ ଫ୍ରେଣ୍ଡସ୍ ୟୁନିୟନର ଗୋଟେ କମ୍ପିଟିସନ ହଉଥିଲା। ଠିକ ଅଗଷ୍ଟ 15 ସେଟା ହୁଏ। ବୋଇଲେ ସେଠି ମାନେ ତିନିଟା ଗୀତ ଗାଇବାକୁ ପଡୁଛି କମ୍ପିଟିସନରେ। ବୋଇଲେ ମୁଁ ସେଟା ଗାଇବାର ଲାଗି ବୋଲିକି ପହିଲା ଯାଇଥିଲି ଅରୁଣ ବାବୁ ପାଖକୁ, ଅରୁଣ ସେଠ ପାଖକୁ, ଅରୁଣ ଦା ପାଖକୁ। ସେଇଠି ତିନିଟା ଗୀତ ସେ ମତେ ଶିଖେଇଥିଲେ। ସେତେବେଳେ ସେଥିରେ ଗାଇବାକୁ ପଡୁଛି ଗୋଟେ ଫୋକ୍ ସଙ୍ଗ, ଗୋଟେ ଆଧୁନିକ ସଙ୍ଗ, ଆଉ ଗୋଟେ ଓଡ଼ିଶୀ ହଉ କି ଛାନ୍ଦ ହଉ କି ଭକ୍ତି ଗୀତ ହଉ, ଏନ୍ତା ଗାଇବାକୁ ଅଛି। ତ ତାଙ୍କଠୁ ଯାଇଥିଲି ଶିଖବାର୍ ଲାଗି। ସେ ମତେ ସେତେବେଳେ ପହିଲା ସମ୍ବଲପୁରୀ ଗୀତଟା ସେ ଯେନ୍ ଶିଖେଇଥିଲେ, ସେଇଟା ହଉଛି ମୋର ଫାଷ୍ଟ ସମ୍ବଲପୁରୀ ଗୀତ, ମାନେ ଆରମ୍ଭର ସମ୍ବଲପୁରୀ ଗୀତଟା ସେଇଟା। ଆଜ୍ଞା। ମାନେ କେତେ ବୟସ ହେଇଥିଲା ସେତେବେଳେ? ସେତେବେଳେ ମୁଇଁ ଛଅ ଶ୍ରେଣୀ ପଢୁଥିଲି। ତାରପରେ କେନ୍ତି କରି ଆଗକେ ବଢଲେ, କାରନୁ ଶିଖଲେ, କେନ୍ତା କରି ମାନେ ଆଗକେ ଆଗକେ ବଢିକରି, କାଏଁ ଯେ ସେ ସମୟରେ ତ ବିଶେଷ ସେତ୍କି ସୁବିଧା ନାଇଁ ଥିବା। ସେତ୍କି ସୁବିଧା ନାଇଁ ଥାଏ। ଆଜ୍ଞା। ତାପରେ ସେ କାଣା ହୁଏ, ମୋର ଜନ୍ମଦିନ ବେଳକୁ ବାପା ଘରକୁ ଗୋଟେ ତାଙ୍କ ସାଙ୍ଗମାନଙ୍କୁ ଗୋଟେ ଗ୍ରାମଫୋନ ରେକର୍ଡ ଆନସନ୍, ଧରିକି ଆସନ୍, ଆମର ପିଲାମାନେ ଶୁଣବେ ବୋଲିକରି। ତ ସେ ଯେନ୍ ଆନସନ୍, ଆମେ 7 ଦିନ ତକ୍ ସେ ଗ୍ରାମଫୋନ ରେକର୍ଡ ଆମର ଘରେ ରହିସି। ତ ସେଟା ଶୁଣି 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 ସେଟା ଗୀତ ଗୁଡାକ ମାନେ ମନ ଭିତରେ ସେଟା ଗୋଟେ ମାନେ ଗୀତର ଇଏଟା ସୁରଟା ଯେନ୍ତା ରହୁଥିଲା। ସେତେବେଳେ ମୁଇଁ ଫାଷ୍ଟ ଗୋଟେ ହିନ୍ଦୀ ଗୀତ ଗାଇଥିଲି ସପ୍ତମ ଶ୍ରେଣୀ ପଢିଲା ବେଳକୁ ଜିଲ୍ଲା ସ୍କୁଲରେ। ସେତେବେଳେ ପ୍ୟାର କିଆ ତୋ ଡରନା କ୍ୟାଟା ଗାଇଥିଲି, ମାନେ ଇଏ ମୁଗଲେ ଆଜମର। ତ ସେତେବେଳେ ମୋର କଣ୍ଠଟା ବହୁତ ପତଳା ଥିଲା, ପୁରା ଡିଟୋ ଲତା ମଙ୍ଗେଶକର ହେଇକିରି ବାହାରୁଥିଲା ସେତେବେଳେ ଗୀତଟା। ବୋଇଲେ ତ ମାନେ ମୁଁ ସେଟା ଗାଉଥିଲି ଗୀତ, ସେଟା ଆମ କୁଞ୍ଜବନ ମାଷ୍ଟର, ଆମର ଇଏ ଡ୍ରିଲ୍ ଟିଚର ଥିଲେ। ସେ କାଁ, ସେ ତାଙ୍କୁ ଏତେ ଭଲ ଲାଗେ ସେ ଗୀତ ଯେ ଯେତେବେଳେ କେନ୍ସି ଇଟେ କ୍ଲାସ ଖାଲି ପଡବା, ସେ ଡାକିବେ, ବିଭୂତିକୁ ଡାକି ଆଣ ଏଠି ଟିକେ, ସେ ଗୀତଟା ଗାଇବା, ସମସ୍ତେ ଶୁଣିବେ। ମାନେ ଏମିତି ସେଠି। ମାନେ ସମସ୍ତଙ୍କର ମନୋରଞ୍ଜନ କରବାର ଲାଗି ଗୋଟେ ବ୍ୟବସ୍ଥା କରି ଦିଆଯାଏ ସେତ୍କି। ହଁ, ହଁ। ତ ପ୍ରାଇଜ ରିସେପସନରେ ମୁଇଁ ମାନେ ଏନ୍ତା ଭିତରେ ବସି ଗାଉଥିଲି ହେ ଗୀତଟା, ଲୋକେ ଦୌଡ଼ି ଆଇଲେ ଭିତରୁ, କେନ୍ ଝିଅଟା ଏତେ ସୁନ୍ଦର ଗୀତ ଗାଉଛି ବୋଲିକିରି, ମୁଇଁ ଦେଖବାର୍ ଲାଗି ଖାଲି। ଆଜ୍ଞା, ନିହାତି ଭାବେ। ଇହାଚିନି ବର୍ତ୍ତମାନକେ ଆସ୍ମା, ମାନେ ଆପଣ 50 ବର୍ଷ ପରେ ଫିର୍ ଘାଏ ସେହି ଗୀତକେ ରିଲୋଡ କରାହେଲା, ମାନେ ନୂତନ କିଛି ପ୍ରଚେଷ୍ଟା କରିକିରି ସେଥିରେ କିଛି କିଛି ଚେଞ୍ଜେସ୍ ଆସଲା, ସେଟାକେ ମିଶେଇ କରି ତାକୁ ସେଟା ମୁଇଁ ତ ସିଙ୍ଗଲ ଗାଉଥିଲି, ଏଟା ଡୁଏଟ୍ ଫର୍ମରେ ମାନେ କଲେ, ଡୁଏଟ୍ ଫର୍ମରେ କଲେ। ମାନେ ମୋରଟା ଯେନ୍ଟା ମୁଇଁ ଗାଉଥିଲି ଅରିଜିନାଲ ଥିଲା, ବାକି ଯେନ୍ ଡୁଏଟ୍ ହେଲା ରତନ ପୂଜାରୀ ତାକୁ ଲେଖିଲେ ସେ ଗୀତଟା। ହଁ। ଆଉ ତ ଆମର ଦର୍ଶକ ମାନଙ୍କୁ ସେ ଗୀତଟା ଯେନ୍ ମାନେ ନୂଆଟି ତିଆରି ହେଇଛେ, ଆମର ଦର୍ଶକ ମାନଙ୍କୁ ସେ ଗୀତର ଗୁଟେ ଝଲକଟେ ଦେଖାମା। କାରଣ ଯେ 50 ବର୍ଷ ପରେ ଆପଣଙ୍କର ପରିଶ୍ରମ, ଆମର ଭଉଣୀ ଲିପିକା ବିଭାରଙ୍କର ପରିଶ୍ରମ, ଆମର ଗୁରୁ ରତନ ପୂଜାରୀଙ୍କର ପରିଶ୍ରମ, ସେଟା କେନ୍ତି କରି ହେଇଛେ, ତାରପରେ ସେଟାକେ ନିର୍ଦ୍ଦେଶନା ଦେଇଛନ୍ ଆମର ରଞ୍ଜିତ ସାହୁ ଆଜ୍ଞା। ତ ଆମର ଦର୍ଶକ ମାନଙ୍କୁ ଦେଖାମା ସେ ଗୀତଟା କେତେ ସୁନ୍ଦର ହିସାବରେ ରିଲୋଡ କରିକିରି କରାହେଇଛେ। ନିହାତି ଭାବେ ବହୁତ ହି ସୁନ୍ଦର ହେଇଛେ, ଆମର ଦର୍ଶକ ମାନଙ୍କୁ ପସନ୍ଦ ଲାଗିଥିବା। ଆଉ ବେଲେ ଇହାଚିନି ଆପଣଙ୍କର ନୁ ସେ ଅଭିଜ୍ଞତାଟା, ସେ ଏକ୍ସପିରିଏନ୍ସଟା ଜାନମା, ଯେନ୍ଟା ଆପଣ ପ୍ରଥମ ଥର ଲେ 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 ବଉଲ ରେକର୍ଡିଂ ହେଲା ବେଲକେ ଗାଇଥିଲେ, ଆଉ ଇହାଚିନି ଫେର୍ ନୂଆଟି ଗାଇଲେ ସେ ଜିନିଷଟା, ସେ ଅଭିଜ୍ଞତାଟା ଆମର ଦର୍ଶକ ମାନଙ୍କର ସାଙ୍ଗେ ଟିକେ ସେୟାର କରବେ। କେନ୍ତା ଲାଗିଥିଲା, କେନ୍ ହିସାବରେ ନୂଆ ପରିବର୍ତ୍ତନଟା ହେଇଥିଲା, ସେ ଜିନିଷକେ ଟିକେ କହିବେ। ନୂଆ ପରିବର୍ତ୍ତନ, ଏଟାକୁ ମୁଁ ତ ଏକଲା ସିଙ୍ଗଲ ଭାବରେ ଗାଉଥିଲି ସେ ଗୀତଟା, କିନ୍ତୁ ଏଟାକୁ ଡୁଏଟ୍ ଫର୍ମରେ ଯେନ୍ କଲେ, ମାନେ ବହୁତ, ମାନେ ମତେ ସେ ସିଙ୍ଗଲ ଯେନ୍ ଗାଇଥିଲି ତାଠୁ ଏଇ ଡୁଏଟ୍ ଫର୍ମଟା ମତେ ଆହୁରି ଭଲ ଲାଗୁଛି, ଡୁଏଟ୍ ଫର୍ମଟା। ଆଉ ରତନ କହିଲେ, ରତନ, ବିକାଶ ବାବୁ ତାର ଇନିସିଏଟିଭ ନେଇକରି କରିଥିଲେ। ବିକାଶ ବାବୁ ଆଉ ରତନ ମିଶିକି କହିଲେ କି ନାଇଁ ଦାଦା, ଏଇ ଗୀତଟା ତ ପହିଲା ଏକଲା ଗାଇବାର ଲାଗି ସେମାନେ ଇଏ କରୁଥିଲେ, ତାପରେ ଆସ୍ତେ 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 ସେମାନେ କହିଲେ, ନାଇଁ ଦାଦା, ଏଟାକୁ ଡୁଏଟ୍ ଫର୍ମରେ କର୍ମା। ମୁଇଁ କହିଲି, ଡୁଏଟ୍ ଫର୍ମରେ କଲେ ତ ଆହୁରି ବଢିଆ। ମୁଁ ବି ଚାହୁଁଥିଲି ଗୀତଟା କେମିତି ଡୁଏଟ୍ ହଉ ବୋଲିକରି। ଆଉ ସେମାନଙ୍କର ବି ପ୍ରୟାସ ହେଲା, ଆସ୍ତେ ଆସ୍ତେ ମାନେ ଏମିତି ହେଇ ହେଇ ମାନେ ଗୀତଟା ପରେ ଆରମ୍ଭ ହେଲା। ଇଏ ରତନ ଆସିଲେ ଆମର ଘରକୁ, ସେ ଗୀତଟା କେନ୍ତା କର୍ମା ଲେଖିଲେ ସେ ନିଜେ ଡୁଏଟ୍ ଫର୍ମରେ। ତାପରେ ଟ୍ୟୁନିଂଟା ତ ସମାନ ଅଛି, ଟ୍ୟୁନିଂଟା ବଢିଆ ଅଛି, ମାନେ ତାର କିଛି ଚେଞ୍ଜ ନାହିଁ। ବାକି କମଲେଶ ବାବୁ ଯେନ୍ ମ୍ୟୁଜିକ ଆରେଞ୍ଜମେଣ୍ଟଟା କଲେ, ବହୁତ ସୁନ୍ଦର ଆରେଞ୍ଜମେଣ୍ଟ ସେ କଲେ, ମାନେ ମ୍ୟୁଜିକଟାକୁ ପୁରା ଚେଞ୍ଜ କରିଦେଲେ। ମାନେ ଆଘର ଧାରା ଆଉ ଏଭର ଧାରା, ମାନେ ଆଘର ଧାରାକୁ ଇଏ କରିକି ଏବେ ଯେନ୍ତା ଲୋକମାନେ ଚାହୁଁଛନ୍, ଯେନ୍ ମ୍ୟୁଜିକ ଚାହୁଁଛନ୍, ଆଉ ଯେନ୍ତା ଡ୍ୟାନ୍ସିଂର ମ୍ୟୁଜିକ ଚାହୁଁଛନ୍, ସେନ୍ତା ହିସାବରେ ସେମାନେ ପ୍ରଯୋଜନା କରିକି ଏ ଗୀତଟାକୁ କଲେ। ମାନେ ସେ ଗୀତର ମାନଟାକୁ ଆହୁରି ସେମାନେ ବଢେଇ ଦଉଛନ୍ ଭଳି ଲାଗୁଛି ମତେ। ନିହାତି ଭାବେ ଏବେ ଶୁନଲେ ବହୁତ ସୁନ୍ଦର ଲାଗୁଛେ। ତାରପରେ ଯେନ୍ ସୁନ୍ଦର ହିସାବରେ ପିକ୍ଚରାଇଜେସନ କରା ହେଇଛେ, ସେଟା ବି ବହୁତ ଭଲ ଲାଗୁଛେ ଦେଖବାର ଲାଗି। ଏମାନେ ଯେ ଡ୍ୟାନ୍ସ କରିଛନ୍ ବି, ମାନେ ପିଲାମାନେ ଏତେ ସୁନ୍ଦର ସେ ଭାବଟା ଫୁଟଉଛନ୍ ଯେ, ମାନେ ଦେଖିଲେ ପ୍ରକୃତି ମାନେ ଖୁସି ଲାଗୁଛି। ହଁ, ପ୍ରକୃତି ଯେମିତି ଗୀତର ଭାବଟା ସେମାନେ ହିଁ ମାନେ ଫୁଟେଇ ଦଉଛନ୍ ଗୀତଟାକୁ, ଏନ୍ତା ଲାଗୁଛି। ଖୁସିର ଜିନିଷ ଏଇଟା ଯେ ଆପଣଙ୍କର ସାଙ୍ଗେ ଯେ ଆମର ଗାଇଛନ୍ ଆମର ଭଉଣୀ ଲିପିକା, ଲିପିକା ତ ବହୁତ ସୁନ୍ଦର ସୁନ୍ଦର କାର୍ଯ୍ୟକ୍ରମ ଦେଖୁଛନ୍, ସେ ତାଙ୍କର ଇଏ ବି ଦେଖୁଛନ୍। ଇନୁ ଆମର ଆଉ ଜଣେ ଦର୍ଶକ ଭାଇ ତାପସ କୁମାର ଭୋଇ, ଯେ ସେ ନିଜେ ବି ଗୁଟେ ଗୀତକାର ସଙ୍ଗୀତକାର, ସେ ଲେଖିଛନ୍, ବିଭୂତି ଆଜ୍ଞାଙ୍କୁ ଭୂମିଷ୍ଠ ପ୍ରଣାମ, pride of our Western Odisha। ତ ନିହାତି ଭାବେ ତାଙ୍କର ତରଫରୁ ଆମେ ଆମର ମାନସ ମନ୍ଦିର ପରିବାର ତରଫରୁ ଆପଣଙ୍କୁ ଆମେ ମୁଡ଼ିଆଟେ ମାରୁଛୁ, କାହିଁକି ଆପଣ ମାନେ ହିଁ ପଶ୍ଚିମ ଓଡ଼ିଶାର ଗୁଟେ ପରିଚୟ ସୃଷ୍ଟି କରିଛନ୍। ସମ୍ବଲପୁରୀ ଗୀତ, ସମ୍ବଲପୁରୀ ସଙ୍ଗୀତର ଯେନ୍ ପରିଚୟଟେ ବାହାରେ ସୃଷ୍ଟି ହେଇଛେ, ଆପଣ ମାନଙ୍କର ଲାଗି ହିଁ ହେ। ତ ଇହାଦିନ ଫେର୍ କା ଫିରି ଯିମା ଆପଣଙ୍କର ସେ ଇତିହାସକେ, ଯେନ୍ଟା ବିଗତ 50 ବର୍ଷ ପୂର୍ବରୁ ଆରମ୍ଭ ହେଇଥିଲା। ଲେ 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 ବଉଲ ଉତରୁ ତାରପରେ କେନ୍ତା କେନ୍ତା ହେଇକରି ଆଗକେ ବଢଲେ, କେନ୍ତା କରି ଆପଣଙ୍କର ପ୍ରଫେସନାଲ କ୍ୟାରିୟର ଆଉ ସଙ୍ଗୀତକେ ଏକା ସାଙ୍ଗେ ନେଲେ, ସେ ସମ୍ପର୍କରେ ଆମର ଦର୍ଶକ ମାନଙ୍କୁ ଟିକେ। ହଁ। ମୁଁ ତ କାଣା, ତାପରେ ଯେନ୍ ଯାଉଥିଲି ଦାଦାଙ୍କୁ ଶିଖବାର୍ ଲାଗି, ତାପରେ ମୋର୍ ପଢା ଆରମ୍ଭ ହେଲା, ମେଟ୍ରିକ, ପିୟୁ ଆରମ୍ଭ ହେଲା। ତାପରେ ଗୀତ ବିଷୟ ମୁଇଁ ଛାଡ଼ିଦେଲି। ତ ଏଟା ଆଉ ଗୀତ ଏତେ ପ୍ରତି ଆଗ୍ରହ ନାଇଁ କରି ପାଠ ଆଡ଼େ ମନ ଗଲା। ତାପରେ 70 ଯେତେବେଳେ ଆମେ କଲେଜରେ ନ୍ୟାସନାଲ ଇଣ୍ଟିଗ୍ରେସନ କ୍ୟାମ୍ପ ଗୋଟେ ଯାଇଥିଲୁ ମୁସଲିମ ୟୁନିଭର୍ସିଟି। ଆଉ ସେଇଠି ଆମେ ସମସ୍ତେ ସେଇଠି ଗୀତ ଯେତେବେଳେ ଆମେ ଗାଇଲୁ, ମୁଁ ପ୍ରଥମେ ପହେଲା ଗାଉଥିଲି, ଓଡ଼ିଆ ଗୀତ ଗାଇଲି, ସମ୍ବଲପୁରୀ ଗୀତ ବି ଗାଇଲି, କିନ୍ତୁ ଏତେ ରେସ୍ପନ୍ସ ସେଠି ନାଇଁ ମିଳୁଛି, ଯେହେତୁ ସେଟା ହିନ୍ଦୀ ଅଞ୍ଚଳ ଗୀତ ବୋଇଲେ ହିନ୍ଦୀ ଗୀତଟେ ଗାଇବାକୁ ପଡବା ବୋଇଲେ ମୋର ଶ୍ରୀକୃଷ୍ଣ ମୋର ସାଙ୍ଗ ଥିଲେ, ମୁଁ କହିଲି ତାକୁ କଣ କଲି, ଯାଉଛୁ ଗୋଟେ ହୋଟେଲ ଯିମା, ଚାହା ପିଇମା, ଚାହା ପିଇକି ସେନ ଗୋଟେ ଦେଖମା ଗୋଟେ ଗୀତ ଯଦି ମିଳବା। ଗଲୁ ଗୋଟେ ହୋଟେଲକୁ, ସେଠି ବସନୁ, ତାପରେ ଚାହା ପିଇନୁ। ତାକୁ କହିଲୁ, ଭାଇ, ଆମର ଗୋଟେ ହିନ୍ଦୀ ଗୀତ ଆପଣ ବଜଉଛନ୍ତି, ଆମେ ଶୁଣମୁ ଟିକେ ବୋଲିକରି। ସେ ଯେତେବେଳେ ମହେନ୍ଦ୍ର କପୁର ଗୀତଟେ ବଜାଲେ, ସେଟା ମୁଁ ଶୁଣଲି, ତାପରେ ତାକୁ ଲେଖିଲି ଆଉ ମନେ ରଖିଲି। ସେଇ ଦିନ ରାତିରେ ଫଙ୍କସନରେ ଆଳିଗଡ଼ ମହୋତ୍ସବରେ ଯେତେବେଳେ ଗାଇଲି ସେ ଗୀତଟା, ଆପଣ ବିଶ୍ୱାସ ନାଇଁ କରିବେ, ସେ ହଲରେ ଯେତେ ଥିଲେ ସମସ୍ତେ ଦୌଡ଼ି ଆଇଲେ ଷ୍ଟେଜକୁ ଆଉ ମତେ ଟେକି ନେଇକରି ଉଚେଇ କରି, ମାନେ ଉଚେଇ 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 ମତେ ପୁରା ନେଇଗଲେ। ମାନେ ସେ ଜିନିଷଟା ସେତାନ ବଡ ପୁରସ୍କାର ଆଉ ବୋଧେ କିଛି ହେଇ ନାଇଁ ପାରେ ସେ ଜିନିଷଟା। ବୋଇଲେ ଆପଣଙ୍କର ଯଦି ମନେ ଥିବା ସେ ଯେନ୍ ଗୀତଟା ଟିକେ ଆମକୁ ଯଦି ଶୁଣାତେ ବୋଇଲେ ଆଉ ଟିକେ ଭଲ ଲାଗତା ଆମକୁ। ହଁ, ସେ ତ ଆଜୀବନ ମନେ ରହିଯିବ ଗୀତଟା। ଆଜ୍ଞା। मेरा प्यार वो है कि मर कर भी तुमको जुदा अपनी बाहों से होने न देगा। मेरा प्यार वो है कि मर कर भी तुमको जुदा अपनी बाहों से होने न देगा। मिली मुझको जन्नत तो जन्नत के बदले खुदा से मेरी जान तुम्हें मांग लेगा। मेरा प्यार वो है। तुम ही थी न मेरी बाहों पे कोई, मेरा प्यार यूं एक सहारा नहीं है। तुम्हारा बदन चांदनी आके छू ले, मेरे दिल को ये भी गवारा नहीं है। खुदा भी अगर तुमसे आके मिले तो तुम्हारी कसम है मेरा दिल जलेगा। मेरा प्यार वो है कि मर कर भी तुमको जुदा अपनी बाहों से होने न देगा। मेरा प्यार वो है। ବହୁତ ବହୁତ ଧନ୍ୟବାଦ ଆଜ୍ଞା। ତାରପରେ ଏତେ ସୁନ୍ଦର ଗୀତ ସେଟା ହେଲା। ତାପରେ ଆପଣଙ୍କର ପ୍ରୋଫେସନାଲ ଲାଇଫରେ ଆପଣ କାଣା କରୁଥିଲେ, ଚାକିରି କରୁଥିଲେ, କାଣା କରୁଥିଲେ, ସେ ବିଷୟରେ ଟିକେ ଜାଣମା। ମୁଇଁ ତ ପହିଲା ଗ୍ରାଜୁଏସନ ପରେ ସେନ୍ସସରେ ଚାକିରି କଲି। ସେନ୍ସସ ପରେ ପୋଲିସ ହାଇସ୍କୁଲରେ ଟିଚରସିପ କଲି। ପୋଲିସରେ ଟିଚରସିପ କରିଥିଲି। ତାପରେ ବ୍ୟାଙ୍କରେ ପରୀକ୍ଷା ଦେଲି, ବ୍ୟାଙ୍କରେ ପାଇଲି, ଷ୍ଟେଟ ବ୍ୟାଙ୍କରେ ପାଇଲି। ତାପରେ ଷ୍ଟେଟ ବ୍ୟାଙ୍କରେ ପାଇକି ତ ଜୀବନଟା ଏମିତି ସେଇ ବ୍ୟାଙ୍କରେ କଟିଗଲା। ତାପରେ ସେଠି ରିଟାୟାରମେଣ୍ଟ ହେଇଗଲା। ଆଜ୍ଞା, ପରିବାର ଆଡ଼କେ ଯିମା। ପରିବାରରେ କିଏ କିଏ ଅଛନ୍, କାଣା କାଣା କରୁଛନ୍, ସେ ସମ୍ପର୍କରେ କଥା ଲାଗମା। ଇନୁ ତ ମାନେ ବହୁତ ସୁନ୍ଦର ଜିନିଷଟେ ମାନେ ଆସଲାନ ଯେ ଆମର ଦେବଶ୍ରୀତା ଭଉଣୀ ସେ ଲେଖଲେନ, ପିତୃ ଦିବସରେ ଏକ ସୁନ୍ଦର ଉପସ୍ଥାପନା, ମାନସ ଦାଦାଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଆଜି ଫାଦର୍ସ ଡେ ଆଏ, ସେଥିର୍ ଲାଗି ବି ଗୋଟେ ବହୁତ ବଡ଼ ହଁ, ସେ ବି ଆମର ଝିଅ। ପରିବାର ସମ୍ପର୍କରେ ଟିକେ କହିବେ। ପରିବାର ବୋଇଲେ ବାପା ମା ତ ଆଉ ନାଇଁନ, ସେମାନେ ଆମକୁ ଛାଡ଼ିକି ଚାଲିଗଲେଣି। ଆଉ ଏଛା ଆମେ ଅଛୁ ଘରେ, ମୋ ମିସେସ୍ ଆଉ ମୋ ବଡ଼ ପୁଅ, ବଡ଼ ବୋହୂ, ନାତି, ଆଉ ଆମ ଝିଅ ଏଇଠି ପାଖରେ ବାହା ହେଇଛି, ଆପଣ ତାକୁ ଜାଣିଛନ୍ତି, ଦେବାଶ୍ରିତା। ଆଜ୍ଞା। ଏମିତି ହିଁ ସଂସାରଟା ଏଇଟା ଚାଲିଛି ଏମିତି କରି। ଆଉ ସାନ ପୁଅ ତ ଅଛି ଆମେରିକାରେ ଆଉ। ସେ ଆମେରିକାରେ ଅଛନ୍। ବୋଇଲେ ପରିବାରରେ ପରବର୍ତ୍ତୀ ପିଢ଼ିରେ ସଙ୍ଗୀତକେ ନେଇକରି ଆଗକେ ଯିବାର ଲାଗି ସେତେବେଳେ ମାନେ ଇହାଛିନି ଆପଣଙ୍କର କେନ୍ତା କେନ୍ତା ମାନେ ପ୍ରୟାସ ଚାଲିଛେ କି କାଣା ଇଏ ଚାଲିଛେ? ପ୍ରୟାସ ଟିକେ ଟିକେ, ମୁଇଁ ତ ହେନ୍ତି କେଭେ ପ୍ରୟାସ ନାଇଁ, ଏତେ ନାଇଁ ଜୋର କରିଥାଏ ଆଜ୍ଞା। ମାନେ ଯାହା ଭାବୁଛି ଭଗବାନଙ୍କ ଦୟାରୁ ଯାହା ଆଗକୁ ଆଗକୁ ଯାଉଛି, ମୋର ବନ୍ଧୁ, ମୋର ଯୋଉମାନେ ମୋର ମାନେ ସୁଚିନ୍ତକ, ଏମାନଙ୍କର ସାହାଯ୍ୟରେ ତାହେଲେ ଯାହା ମୁଁ ଆଗକୁ ଯାଉଛି। ଆଚ୍ଛା, ଇନ ଆଉ ଗୁଟେ ପ୍ରଶ୍ନଟେ ମୋର ମନ ଭିତରକେ ଆସୁଛେ। ଆପଣ ଯେତେବେଳେ ଆରମ୍ଭ କରିଥିଲେ, ସେତେବେଳେ ନର୍ମାଲି ମାନେ ସବୁ ଘର ମାନକେ ମନା କରନ୍, ମାନେ ଯେ ଗୁଟେ କଥା କହନ୍ ଯେ ଅଲାଜୁକିଆ ନାଟ ନାଚେ ଗୀତ ଗାଏ ବୋଲିକରି, ବୋଇଲେ ଗୀତ ସଙ୍ଗୀତ ନାଟକ, ନାଇଁ, ସେ ଜିନିଷଟା। ନାଇଁ, ନାଇଁ, ଏଟା ନାଇଁ ଆଜ୍ଞା। ମୁଇଁ ଯେତେବେଳେ ଗାଉଥିଲି ଗୀତ ନାଇଁ, ଆପଣ ବିଶ୍ୱାସ ନାଇଁ କରିବେ, ମୁଇଁ ଯେତେବେଳେ ଗାଉଥିଲି ଗୀତ, ଏଟା କାଳିଜାଇ ଗୋଟେ ଗୀତ ଗାଉଥିଲି, ଏନ୍ତା ସବୁ ଗୀତ ଗାଉଥିଲି, ହେଥିରେ ମୋର ଯେତେ ସାଙ୍ଗ ଅଛନ୍ ସମସ୍ତେ ଘର ମାନଙ୍କୁ ନେଇକରି ମତେ ଗୀତ ଗାନା, ସେମାନେ ଘର ମାନେ ସମସ୍ତେ ଚାହେଁସନ୍ ଯେ ତାକୁ ଡାକି ଆଣ ତୋର ସାଙ୍ଗକୁ, ଏଠି ଗାଇବେ ଗୀତ ଆମେ ଶୁଣମୁ। ବହୁତ ବଢିଆ ଭାବେ ସେମାନେ ଇଏ କରସନ୍। ଯେତେବେଳେ ବରଗଡ଼ରେ ସର୍ଭିସ କରୁଥିଲି, ସେତେବେଳେ ବି ଆମର ଏଇ ଷ୍ଟାଫ ମାନଙ୍କର ଇଏ ଘର ମାନଙ୍କୁ ସେମାନେ ଡାକନ୍, ଆଜ୍ଞାଙ୍କୁ ଡାକ, ଗାଇବେ, ଆମେ ଶୁଣମୁ ଟିକେ ବୋଲିକରି। ଏତେ ତାଙ୍କର ମାନେ ସ୍ନେହ ଶ୍ରଦ୍ଧା ଥିଲା। ହଁ, ହଁ। ଇହାଚିନି ମାନେ ଲେ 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 ବଉଲ ସାଙ୍ଗେ ଆହୁରି ତ ବହୁତ ସମ୍ବଲପୁରୀ ଗୀତ ଆପଣ ଗାଇଛନ୍। ଆପଣଙ୍କର ସବୁଥିରୁ ମନକେ ପସନ୍ଦ ଲାଗଲା ଗୀତଟା କେନ୍ଟା? ବଡ଼ ପାହାଚେ କାଲିଆ ନାଚେ, ବଡ଼ ପାହାଚେ କାଲିଆ ନାଚେ, ବଡ଼ ପାହାଚେ କାଲିଆ ନାଚେ, ତିନ୍ ଭଙ୍ଗିଆ ଠାନିରେ ଥୁକୁଲ ଥାକୁଲ ନାଚି ଦଉଛନ୍ ଭାଇ ବହେନ ତିନେ, ଥୁକୁଲ ଥାକୁଲ ନାଚି ଦଉଛନ୍ ଭାଇ ବହେନ ତିନେ। ତିନିକେ ତିନେ ହେଇଛନ୍ ବନି ଦୟା ଧରମ ଦାନୀରେ, ଥୁକୁଲ ଥାକୁଲ ନାଚି ଦଉଛନ୍ ଭାଇ ବହେନ ତିନେ, ଥୁକୁଲ ଥାକୁଲ ନାଚି ଦଉଛନ୍ ଭାଇ ବହେନ ତିନେ। ବଡ଼ ପାହାଚେ କାଲିଆ ନାଚେ, ବଡ଼ ପାହାଚେ କାଲିଆ ନାଚେ, ବାଜି ଯାଉଛେ ଶଙ୍ଖ ଘଣ୍ଟ, ବାଜି ଯାଉଛେ ମାନ୍ଦଲ। ଆରେ ବାଜି ଯାଉଛେ ଶଙ୍ଖ ଘଣ୍ଟ, ବାଜି ଯାଉଛେ ମାନ୍ଦଲ। ରୁମ ଝୁମୁ ଝୁମୁ ପାଦ ନେପୁର ସୁପ୍ସି କେଡ଼େ ସୁନ୍ଦର। ରୁମ ଝୁମୁ ଝୁମୁ ପାଦ ନେପୁର ସୁପ୍ସି କେଡ଼େ ସୁନ୍ଦର। ଲୟ ଧରି କରି ନାଚି ହରି ହୋ, ଲୟ ଧରି କରି ନାଚି ହରି ମନକେ ନେସି ଟାନିରେ, ଥୁକୁଲ ଥାକୁଲ ନାଚି ଦଉଛନ୍ ଭାଇ ବହେନ ତିନେ, ଥୁକୁଲ ଥାକୁଲ ନାଚି ଦଉଛନ୍ ଭାଇ ବହେନ ତିନେ। ବଡ଼ ପାହାଚେ କାଲିଆ ନାଚେ, ବଡ଼ ପାହାଚେ କାଲିଆ ନାଚେ, ବଡ଼ ପାହାଚେ କାଲିଆ ନାଚେ, ବଡ଼ ପାହାଚେ କାଲିଆ ନାଚେ, ତିନ୍ ଭଙ୍ଗିଆ ଠାନିରେ ଥୁକୁଲ ଥାକୁଲ ନାଚି ଦଉଛନ୍ ଭାଇ ବହେନ ତିନେ, ଥୁକୁଲ ଥାକୁଲ ନାଚି ଦଉଛନ୍ ଭାଇ ବହେନ ତିନେ। ବଡ଼ ପାହାଚେ କାଲିଆ ନାଚେ, ବଡ଼ ପାହାଚେ ହେ କାଲିଆ ନାଚେ। ବହୁତ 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 ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଗୀତଟେ। ଇନ ଆମର ଗୋଟେ ବହୁତ ବଢିଆ ଜିନିଷଟେ କହିଲେ ଆମର ଭଉଣୀ ସୀମନ୍ତିକା ଦାସ, ସେ ବଢିଆ ଲେଖିଛନ୍ ଯେ "You hear him on record or you hear him live, both are same." ଆଉ ଇହାଚିନି ଆମର ଯେନ୍ ଦର୍ଶକ ମାନେ ଆପଣଙ୍କୁ ଲାଇଭ ନାଇଁ ଶୁଣିଥିବେ, ଯେନ୍ ମାନେ ରେଡିଓରେ ଖାଲି ଶୁଣିଥିବେ କି ଅନ୍ୟ ରେକର୍ଡରେ ଶୁଣିଥିବେ, ସେମାନେ ନିହାତି ଭାବେ ଫିଲ୍ କରି ପାରିଥିବେ ଯେ ଆପଣ ଯେନ୍ଟା ଗାଉଛନ୍ ସେଟା ହିଁ ରେକର୍ଡରେ ବି ଶୁଭ୍ସି। ଆଉ ଯେନ୍ଟା ଆମର ଭଉଣୀ କହିଲେ ଏକଦମ ମାନେ ପୁରାପୁରି ସତ୍ କଥା, ଆପଣ ରେକର୍ଡ ଶୁଣଲା ବାଗିର୍ ହିଁ ଲାଗୁଛେ, କାନ ଭିତରେ ସେ ମିଠାଟା ଘୁଲେଇ ହେଇକରି ଯାଉଛେ। ଇହାଚିନି ଆଗକେ ବଢ଼ମା, ଭବିଷ୍ୟତକେ ଫେର୍ କାଣା କାଣା, ଆଉ କାଣା କାଣା କରବାର ବିଚାର ରଖିଛନ୍, ଆଉ କାଣା କାଣା କାର୍ଯ୍ୟକ୍ରମ କାଣା କରବାର ଲାଗି ଚିନ୍ତା? ଭବିଷ୍ୟତରେ ମୋର ତ ବିଚାର କିଛି ନାଇନ, ଯାହା ଭଗବାନଙ୍କର ବିଚାର। ଇଟା ତ ମତେ ତ 73 ହେଇଗଲା। ଆଉ ବାକି ଯାହା ରହିଲା ଭଗବାନଙ୍କର ହାତେ, ସେ କେତେ ଦୂର କାଣା କରବେ, କେତେ ଦୂର ନେବେ, କେନ୍ଠି ପକାବେ, କେନ୍ଠି ଛାଡବେ, ସେଟା ତାଙ୍କର ଉପର କଥା ପ୍ରଭୁ। ନିହାତି ଭାବେ ପ୍ରଭୁଙ୍କର କଥା ଆଗରେ ତ ଆମେ କିଛି ଇଏ କରି ନାଇଁ ପାରୁ, ଆମେ ଭାବି ବି ନାଇଁ ପାରୁ। ସେ ଯେନ୍ଟା ଚାହିଁବେ ସେଟା ହିଁ ହେବା। ଆଗକେ ସେଇ କଥା ହିଁ ବଢି ଚାଲିଥିବା। ନାଇଁ, ଖାଲି ହବ ତ ହବା ବୋଇଲେ ନାଇଁ ହୁଏ ଯେ, ନିଜକୁ ବି ଟିକେ, ନିଜେ ନାଇଁ ଜାଗଲେ ପ୍ରଭୁ କେତେ କରିବେ? ପ୍ରଭୁ ସିନା ଦେବେ, କିନ୍ତୁ ସେ ଯେନ୍ ଦେବେ ଆମକୁ ନିଜକୁ ସେ ତାକୁ ଗ୍ରହଣ କରିକି ଆଗକୁ ବଢବାର ଅଛି। ଆମେ ନିଜେ ଚେଷ୍ଟା କଲେ ହେଇପାରବା, ନହେଲେ ତ ନାଇଁ। ନିହାତି, ଆମେ ଯଦି ପରିଶ୍ରମ ନାଇଁ କର୍ମା ବୋଇଲେ ତ ମହାପ୍ରଭୁ ନାଇଁ କର୍ମା ବୋଇଲେ, ହଁ, ଆମେ ଯେ ଶୁଇ ରହମା ବୋଇଲେ ପ୍ରଭୁ କେତେ ଆମକୁ ଜଗାବେ? ହଁ, ନିହାତି। ଆମେ ଜାଗଲେ ସିନା ପ୍ରଭୁ ଜଗାବେ ନା। ଆଚ୍ଛା, ଇହାଚିନି ଆର୍ ଗୁଟେ ଜିନିଷ ହଉଛେ ଯେ ମଝିରେ ତାମାନେ ଆମର ସମ୍ବଲପୁରୀ ଗୀତକେ ନେଇକିରି ବହୁତ ପ୍ରଶ୍ନବାଚୀ ସୃଷ୍ଟି ହେଇଥିଲା। ଦ୍ୱିଅର୍ଥବୋଧକ ଗୀତ ମାନେ ଆସଲା, ଗୁଟେ କମର୍ସିଆଲିଜମ ଢୁକିଗଲା ଆମର ଯେନ୍ଟା କଲଚର ଭିତରେ ଥିଲା, ସେଟାକେ ନେଇକିରି ଆପଣଙ୍କର ମତ? ନାଇଁ, ସେଟା ତ ସତ କଥା। ମାନେ ଆମର, ମାନେ ଯେନ୍ଟା ମା, ହଁ, ବୋଇଲେ ଯେନ୍ଟା ଆମର ତାମାନେ ମୂଳ ଫୋକଟା, ସେଇଟା ହଉଛି ଆମର ମଦର। ଯଦି ଆମେ ତାକୁ ଯଦି ନାଇଁ ପୂଜା କର୍ମା, ତାହେଲେ କିଛି ଆମର ସେଟା ଫଳପ୍ରଦ ନାଇଁ ହେଇପାରେ, କି ଆମର ଚିହ୍ନା ବି ନାଇଁ ପଡେ ଯେ ଆମେ ଫୋକଟେ ଗାଉଛୁ କି ସମ୍ବଲପୁରୀ ଗୀତଟେ ଗାଉଛୁ ବୋଲିକରି। ଆଉ ସମ୍ବଲପୁରୀ ଗୀତରେ ଯଦି ଆମେ ମିକ୍ସ କରିଦେମା, ତାହେଲେ ସେ ସମ୍ବଲପୁରୀ ଗୀତର ମୂଲ୍ୟ ହିଁ କିଛି ନାଇଁ। ସେଇଟା ହେଇଛି ନା ଆଧୁନିକ ଯୁଗରେ ଆମ ଗୀତ ଗୁଡାକ, ମାନେ ଆମର ନିଜର ମାର ପରିଚୟଟା ଆମେ ନିଜେ ଭୁଲି ଯାଉଛୁ ବାଗିର ଲାଗୁଛି ମତେ। ନିହାତି ଭାବେ ଇନୁ ଆର୍ ଗୁଟେ ଜିନିଷ ବି ଆଏ, ଯଦି ଆମେ କହେମା, ମାନେ ଇ ପ୍ରଶ୍ନର ଆର୍ ଗୁଟେ ଯଦି ଉତ୍ତର ଆଏ ବେଲେ, ଆମର 50 ବର୍ଷ ପରେ ଲେ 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 ବଉଲର ରିଲୋଡ ଯେନ୍ ରିପ୍ରାଇଜଡ ଭର୍ସନ ରେ ଆସିଛେ, ଆମେ ସେହି ଗୀତକେ ଆଧୁନିକତାର ମାଧ୍ୟମରେ ଲୋକଙ୍କର ପାଖକେ ପହୁଞ୍ଚାବାର ପ୍ରଚେଷ୍ଟା କରାଯାଇଛେ। ମାନେ ଆମେ ଆମର ନାଇଁ, ଏଇଟା ପିଓର ଆଧୁନିକ, ଏଇଟା ପିଓର ଆଧୁନିକ ନାଇଁ, ପୁରା ସେ ଫୋକ୍ ବେସ୍ କରାହେଇଛି। ହଁ, ସେଇ ଜିନିଷ କହୁଛେ ସାର୍। ମାନେ ସେଇ ଫୋକ୍ ଜିନିଷଟାକେ ଗୁଟେ ନୂତନ ରୂପରେ ବାଢ଼ି ଦିଆ ହେଇଛେ ଦର୍ଶକ। ହଁ। ତ ଆମେ ନିହାତି ଭାବେ ଯଦି ଆମେ ଆମର୍ କଲଚରଟାକେ ବଞ୍ଚେଇକିରି ରଖବାର୍ ଲାଗି ଚାହେମା ବେଲେ ଇ ପ୍ରକାର କାର୍ଯ୍ୟକ୍ରମ ଆମେ କରିକିରି ଲୋକଙ୍କ ନିକେ ପହୁଞ୍ଚାବାର ଆମେ ଚେଷ୍ଟା କର୍ମା। ଇହାଚିନି ଗଲା ଗଲା ବେଲକେ ଆମର ଦର୍ଶକ ଆଚ୍ଛା, ଆମେ ଲୋକମାନେ ଚାହୁଁଛନ୍ ଯେନ୍ତା ଆଧୁନିକ ଯୁଗ, ଯେନ୍ତା ସବୁ କମ୍ପ୍ୟୁଟର ଯୁଗ ହେଇଗଲା, ସବୁ ଯୁଗ ଚେଞ୍ଜ ହଉଛି ନା, ବୁଝିଲେ କି ନି? ଆଜ୍ଞା। ଯୁଗ ଚେଞ୍ଜ ହଉ, ସେଇଟା ରହୁ, କିନ୍ତୁ ସେ ଫୋକ୍ ଏକଦମ ଆଧାର କରି କରି ଯଦି ଆମେ ତାକୁ ଟିକେ ଟିକେ ମଡର୍ଣ୍ଣାଇଜ କରିକି, ଏକଦମ ବେଶୀ ନାହିଁ, ସେଇ ଫୋକ୍ ବେସ୍ ଥିବା, ସବୁ ଥିବା ବୋଇଲେ ସେଟା ଆଉ ଗୋଟେ ଲୋକଙ୍କୁ ଭିନ୍ନ ସ୍ୱାଦ ଦବା ତାନେ, ବଢିଆ ଦବା ତାନେ ହଉଛି। ନିହାତି ଭାବେ ଯେନ୍ ଯୁବପିଢ଼ି ମାନେ ଇଟାକେ ନେଇକରି କାମ କରବାର୍ ଲାଗି ଚାହୁଁଛନ୍, ସେମାନଙ୍କର ଲାଗି ଦୁଇ ପଦ କହେବେ, ଯେନ୍ ଯୁବକ ମାନେ ଇଟାକେ ନେଇକରି ଏନ୍ତା ପ୍ରକାର କାର୍ଯ୍ୟକ୍ରମ କରବାର୍ ଲାଗି ଚାହୁଁଛନ୍ କି ଗୀତରେ ନିଜର କ୍ୟାରିୟର କରବାର୍ ଲାଗି ଚାହୁଁଛନ୍, ସେମାନଙ୍କର ଲାଗି ଦୁଇ ପଦ। ମୁଇଁ ତାଙ୍କୁ ଏତିକି କହିବି ଯେ ମାନେ ଆମର ଯେନ୍ ଆଗର ଫୋକ୍ ସଙ୍ଗ, ଫୋକ୍ ଗୀତ ଗୁଡ଼ା ଥିଲା, ରସକଳି, ଡାଲଖାଇ, ମାଇଲା ଜଳ, ଯାହା ଯାହା ଥିଲା, ସେ ଗୀତ ଗୁଡ଼ାକ ସବୁ ନିଜେ ଭଲ ଭାବେ ଶୁଣୁନ୍, ତାକୁ ଭଲ ଭାବେ ଆୟତ୍ତ କରୁନ୍ ଏବଂ ସେ ଗୀତକୁ ନେଇକରି ଯଦି ଟିକେ ବି କିଛି ଯଦି ଯେନ୍ତା ସୁନାରେ ଟିକେ ଖେଦ ନାଇଁ ମିଶାଲେ ସୁନାଟା ନାଇଁ ହୁଏ, ସେନ୍ତା ଟିକେ ଜାଗାରେ କିଛି ଟିକେ ମିଶେଇ କରି ସେଇ ଫୋକ୍‌କୁ ରଖି ଯଦି କରିବେ, ତାହେଲେ ମୁଁ ଭାବୁଛି ଜିନିଷଟା ଲୋକଙ୍କ ଉପରେ ବେଶୀ ଆଦୃତ ହବା। ବହୁତ ସୁନ୍ଦର କଥା କହିଲେ। ଯଦି ତା ମାନେ ସେଥିରେ କିଛି ମିଶେଇ କରି ଆଗକେ କରାଯାଏ ବେଲେ ଆହୁରି ଭଲ ହେବା। ତ ଏବେ କାର୍ଯ୍ୟକ୍ରମ ଶେଷ ଆଡ଼କେ ଗତି କଲାନ, ଗଲା ଗଲା ବେଲକେ ଆମର ଦର୍ଶକ ମାନଙ୍କୁ ଆଉ ଗୋଟେ ସୁନ୍ଦର ଗୀତ ଶୁଣାବେ। ନିହାତି ଭାବେ ଅପେକ୍ଷା କରୁଛୁ। ଆମେ ଏ ସୁନ୍ଦର ସିଙ୍ଗରଟେ ଆମର କାର୍ଯ୍ୟକ୍ରମରେ ପାଇଛୁ ବେଲେ ଆମେ ସେ ସୁଯୋଗଟା ହାତ ଛଡ଼ା କରବାର ଲାଗି ନାଇଁ ଚାହୁଁ। ଆମର ଦର୍ଶକ ମାନଙ୍କୁ ଆଉ ଗୋଟେ ସୁନ୍ଦର ଗୀତ ଶୁଣାବେ। ମୋର ପହିଲା ସମ୍ବଲପୁରୀ ଗୀତଟା ଯେନ୍ତା ଅରୁଣ ଦାଦା ମତେ ଶିଖେଇଥିଲେ, ସେଇଟା ମୋର ଫାର୍ଷ୍ଟ ସମ୍ବଲପୁରୀ ଗୀତଟା, ସେଇଟା ଗାଉଛି। ଇ ଜନ୍ ବାଦଲ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ, ଇ ଜନ୍ ବାଦଲ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ। ବଗ୍ ବଗାନୁ ଭୁଗା ବାଗିର୍, ବଗ୍ ବଗାନୁ ଭୁଗା ବାଗିର୍ କେଡ଼େ ସୁନ୍ଦର ଦିଶୁଛେ। ଇ ଜନ୍ ବାଦଲ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ, ଇ ଜନ୍ ବାଦଲ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ। ଗଛ୍ ପତର ଫାଙ୍କେ କରି ଦେଖିଦେଲେ ମୁହୁଁ ମୁରି, ଗଛ୍ ପତର ଫାଙ୍କେ କରି ଦେଖିଦେଲେ ମୁହୁଁ ମୁରି, ଲୁକି ଦେସି ଝଟ୍ କରି ନୂଆ ଭାଏ ବହର ପରି, ଲୁକି ଦେସି ଝଟ୍ କରି ନୂଆ ଭାଏ ବହର ପରି, ଲୁକି ଫେର୍ କଲେ କଲେ ଉଦୁଛେ, ଇ ଜନ୍ ବାଦ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ, ଇ ଜନ୍ ବାଦ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ। ବଗ ବଗାନୁ ଭୁଗା ବାଗିର୍, ବଗ ବଗାନୁ ଭୁଗା ବାଗିର୍ କେଡ଼େ ସୁନ୍ଦର ଦିଶୁଛେ, ଇ ଜନ୍ ବାଦ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ, ଇ ଜନ୍ ବାଦ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ, ଇ ଜନ୍ ବାଦ ସାଙ୍ଗେ କେଡ଼େ ଢଙ୍ଗେ ଖେଲୁଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଗୀତଟେ। ଆଉ ଏଇ ଗୀତଟା ନିହାତି ଆମର ଦର୍ଶକ ମାନଙ୍କୁ ବି ଭଲ ଲାଗିଥିବା ବୋଲି ଆଶା କରୁଛୁ। କାର୍ଯ୍ୟକ୍ରମଟା ଶେଷ କର୍ମା, ଶେଷ କରବାର ଆଗରୁ ଆମର ଯେନ୍ ମାନେ ଦର୍ଶକ ଅଛନ୍ ସେମାନଙ୍କର ଲାଗି ପଦେ କହିବେ, କାର୍ଯ୍ୟକ୍ରମଟାକେ ଶେଷ କର୍ମା। ଦର୍ଶକମାନଙ୍କୁ ମୁଁ ଆଉ କାଣା କହିବି, ସେମାନେ ତ ଆମର ଭଗବାନ। ସେମାନେ ଯଦି ନାଇଁ ଥିବେ, ଆମେ ଗାଇ ନାଚି କିଛି ଲାଭ ନାଇଁ। ଆଉ ସେମାନେ ଯେତ୍କି ଆମକୁ ମାନେ ଉତ୍ସାହ ଦଉଥିବେ ଦର୍ଶକମାନେ, ଆମେ ସେତ୍କି ସେ ଉତ୍ସାହକୁ ନେଇକିରି ଆମେ ଟିକେ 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 କରି ଆଗକୁ ଆଗକୁ ବଢି ପାରମା। ଆଉ ଯଦି ତାଙ୍କର ଉତ୍ସାହ ନାଇଁ ହେଲା, ଆମର ସବୁ ନିରର୍ଥକ, ସବୁ ନିରର୍ଥକ। ଯେନ୍ତା ଆମେ ପାଠ ପଢିକରି ଯଦି ଭଲ୍ ଚାକିରି ନାଇଁ କରି ପାରିଲା, ହେନ୍ତା ନିରର୍ଥକ। ହେନ୍ତା ଆମେ ଗାଇକରି ଦର୍ଶକମାନଙ୍କର ଯଦି ଉତ୍ସାହ ନାଇଁ ପାଇଲା, ସେଟା ବି ନିରର୍ଥକ। ତେଣୁ ବହୁତ ସୁନ୍ଦର କଥାଟେ କହିଲେ ଆମର ଯେତିକି କଳାକାର ମାନେ, ଆଜ୍ଞା। ତାଙ୍କର ସଦିଚ୍ଛା ଆଉ ଭଗବାନଙ୍କର ଆଶୀର୍ବାଦ ସବୁବେଳେ ଏମିତି ସମସ୍ତଙ୍କ ଉପରେ ଥାଉ, ସବୁ କଳାକାରମାନଙ୍କ ଉପରେ ଥାଉ, ଆଉ ସମସ୍ତେ ଭଲ ଭାବରେ ଯେମିତି ନିଜର ପରିବେଷଣ କରିବେ, ଲୋକଙ୍କୁ ନିଜର ଆଡ଼କୁ ଆକର୍ଷିତ କରିପାରିବେ, ସେଇଟା ସେମାନେ ଚେଷ୍ଟା କରୁନ୍, ସବୁଠୁ ବଢିଆ ହେବା ତ। ନିହାତି ଭାବେ ଇନୁ ଆର୍ ଗୁଟେ ଆମର ଉକିଆ ଡ୍ୟାନ୍ସ ଗ୍ରୁପ ଆମର ରଞ୍ଜନ ଦାଦା ଲେଖଲେ ନା, ଜୁହାର ଲାଗୁଛେ 40 ବର୍ଷ ସମିଆ ଆସିଗଲା, ୱେଲ୍ ଡନ୍ ବୋଲିକରି। ମାନେ ସେ ଆମର ଇତିହାସକେ ଫେର୍ କେ ସୋର କରୁଛନ୍। ନିହାତି ଭାବେ ରଞ୍ଜନ ଦାଦା, ଆମେ ନମସ୍କାର କରୁଛୁଁ। ରଞ୍ଜନ ଭାଇ ତ ବି ମତେ ନେଇଛନ୍ ନା ଘାଏ ଘାଏ। ରଞ୍ଜନ ଭାଇ ଆଗକୁ ବଢେଇଛନ୍ ମତେ ଘାଏ ଘାଏ। ନିହାତି ଭାବେ ସେ ସମ୍ପର୍କରେ ଟିକେ କହିବେ, ରଞ୍ଜନ ଦାଦାଙ୍କର ବିଷୟରେ ଟିକେ କହିବେ, ଯେହେତୁ ସେ ବି କାର୍ଯ୍ୟକ୍ରମଟା ଦେଖୁଛନ୍। ଆଜ୍ଞା। ରଞ୍ଜନ ଭାଇ ତ ସେ ଡ୍ୟାନ୍ସ ଗୁରୁ ଆନ୍। ସେ ଯେତେବେଳେ ଯେତେ ପ୍ରୋଗ୍ରାମ କରିବେ, ମତେ ସାଙ୍ଗେ ନେଇକି ଯିବେ। ତାଙ୍କ ସାଙ୍ଗେ ଯାଇକିରି ଏନ୍ତା ଗୀତ ଗାଇକି ଇଲେ ଇଲେ ବୋଲେ ତ ବି ତାଙ୍କର ସେ ଫଙ୍କସନରେ ଗାଉଥିଲି, ଆଉ ଅନ୍ୟ ଗୀତ ବି ଗାଉଥିଲି। ତ କିନ୍ତୁ ତାଙ୍କ ସାଙ୍ଗରେ ସେତେବେଳେ ଯୋଡ଼ି ହେଇକି ଥିଲି ଉକିଆରେ। ସେଟା ଉକିଆ ତ ସେ ପହିଲା ପଛିଆ କଲେ, ପହିଲା ସେ ଆମର ଯବାନ କ୍ଲବ ଥିଲା, ସେଥିରେ ସେ ଥିଲେ। ସେ ଗୋଟେ ସେତେବେଳେ ଗୋଟେ ସେ ଆଉ ଆମ କୃଷ୍ଣ ଆଉ ଆମ ଭୁଲି ଯାଉଛି, ସେମାନେ ମିଶିକି ଗୋଟେ ଡ୍ୟାନ୍ସ ଡ୍ରାମା କରିଥିଲେ ଶ୍ରୀକୃଷ୍ଣଙ୍କର ଉପରେ। ମତେ ସେଟା ଆଜ୍ ତକ୍ ତାମାନେ ମୋର ମାନେ ମୁଣ୍ଡେ ସେଟା ଖେଳୁଛି ଖାଲି। ସେନ୍ତା ପ୍ରକାର ମାନେ ନାଚଟେ ମୁଁ ଆଜକାଲ ସେନ୍ତା ପ୍ରକାର ଡ୍ୟାନ୍ସ ଡ୍ରାମାଟେ ସବୁ ଦେଖି ନାଇଁ ପାରବାର୍। ସେଟା ହଉଛି ଫାର୍ଷ୍ଟ ଡ୍ୟାନ୍ସ ଡ୍ରାମା ଯେନ୍ଟା କି ମାନେ ଅତି ଉଚ୍ଚ କୋଟିର ହେଇଥିଲା ସେତେବେଳକୁ। ଅସୁରା ଟକିଜ କରିଥିଲେ ଓ ଏତେ ସୁନ୍ଦର ହେଇଥିଲା, ମାନେ ତାମାନେ ବର୍ଣ୍ଣନା ବି କରି ନାଇଁ ପାରବାର୍ ସେଟା। ଆଉ ସେଟା ମୋର ଆଜ୍ ତକ୍ ସେଟା ମନେ ରହିଯାଇଛି। ନିହାତି ଭାବେ ସେଟା ଗୁଟେ ଗୁଟେ ଆମର ମେମୋରି ଆଏ, ଯେନ୍ଟା କି ଆମର ମନ ଭିତରେ ଗୁଟେ ହଁ, ଗଙ୍ଗା, କୃଷ୍ଣ, ରଞ୍ଜନ, ଏ ତିନି ଜଣ ଯାକ ମାନେ ସେ ନାଚର ପୁରା ହକଦାର। ଗଙ୍ଗା ଦାଦା ଏବେ କଟକରେ ଯାଇକରି ଆମର ସମ୍ବଲପୁରୀ ଗୀତ, ସମ୍ବଲପୁରୀ ନାଚର ପ୍ରସାର ପ୍ରସାର କରୁଛନ୍। ରଞ୍ଜନ ଦାଦା ତ ତାଙ୍କର ଜୀବନ ଉତ୍ସର୍ଗୀକୃତ କରିଦେଇଛନ୍ ଆମର ସମର୍ପି ଦେଇଛନ୍। ଆଜ୍ଞା, ସମ୍ବଲପୁରୀ ନୃତ୍ୟକେ ଆଗକେ ବଢାବାର ଲାଗି ନିହାତି ଭାବେ ସେମାନଙ୍କର ଜୀବନ ସମର୍ପି ଦେଇଛନ୍। ଆଉ ତାର ସାଙ୍ଗେ ଆମର ଯେନେ ଏଇ ଡ୍ୟାନ୍ସଟା ବି କଲେ, ରଞ୍ଜନ ଭାଇ ରଞ୍ଜିତ କଲେ, ଇ ଯେନ୍ ଆମର ଲେଲେ ବୋଲୋ ଡ୍ୟାନ୍ସଟା, ମାନେ ଏତେ ସୁନ୍ଦର ସେ କରିଛନ୍ ଦୁଇ ଭାଇ, ମାନେ ପୁରା ମାହିରାନ ବାହାରିଥିଲା। ନିହାତି ଭାବେ ଏଇ କାର୍ଯ୍ୟକ୍ରମ ମାଧ୍ୟମରେ ଆପଣଙ୍କର ତରଫରୁ, ଆମର ମାନସ ମନ୍ଦିର ପରିବାର ତରଫରୁ ସେ ସମସ୍ତଙ୍କୁ ଧନ୍ୟବାଦ ଦେବା, ତାର ସାଙ୍ଗେ ସାଙ୍ଗେ ଆପଣଙ୍କୁ ବି ଆମେ ଧନ୍ୟବାଦ ଦଉଛୁ ଯେ ଆମର ଏଇ ସମ୍ବଲପୁରୀ ଗୀତ, ସମ୍ବଲପୁରୀ ସଙ୍ଗୀତକେ ବିଶ୍ୱ ଦରବାରରେ ପହୁଞ୍ଚାବାର ଯେନ୍ ଆପଣଙ୍କର ଭୂମିକା ଅଛେ, ସେଟା କେଭେ କେହି ଭୁଲି ନାଇଁ ପାରନ୍। ଆଉ ଆମକୁ ସମୟ ଦେଲେ, ଆମର ସାଙ୍ଗେ ଦୁଇ ପଦ କଥା ଲାଗିଲେ, ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଇଟା ମା ସମଲେଇନ କାମନା ଯେ ଆପଣଙ୍କର ଶରୀର ସୁସ୍ଥ ରହୁ, ଆମର ସାଙ୍ଗେ ଆହୁରି 100 ବରଷ ତକ୍ ଏନ୍ତେ ହେଇକରି ଥାଉନ୍। ଆଉ ବହୁତ ବହୁତ ଧନ୍ୟବାଦ ଆମର କାର୍ଯ୍ୟକ୍ରମରେ ସାମିଲ ହେବାର ଲାଗି। ହଁ, ଆପଣ ଏଇ କାମନାଟା ମୋର ମୁଣ୍ଡ ଉପରେ ଥାଉ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆମକୁ କିଛି ସମୟ ଦେଲେ, କାରଣ ଯେ ଆମର ଗୁଟେ ଛୋଟିଆ ପ୍ରୟାସ ହେ, ଯେନ୍ଟା କି ଆମର ଏଇ ମାନସ ମନ୍ତ୍ରର ମନର କଥା କାର୍ଯ୍ୟକ୍ରମରେ ଆମର ପଶ୍ଚିମ ଓଡ଼ିଶାର ଯେତ୍କି କଳାକାର ଅଛନ୍, ସେମାନଙ୍କର ସାଙ୍ଗେ ଗୁଟେ ଲାଇଭ କଥାବାର୍ତ୍ତା କରବାର ଗୁଟେ ଆମେ ଚେଷ୍ଟାଟେ କରୁଛୁଁ ଏଇ କାର୍ଯ୍ୟକ୍ରମ ମାଧ୍ୟମରେ। ସେଥିଲାଗି ସମୟ ଦେଲେ, ବହୁତ ବହୁତ ଧନ୍ୟବାଦ ଆପଣଙ୍କୁ ମାନସ ମନ୍ତ୍ର ପୁରା ପରିବାର ତରଫରୁ। ଯାହା ହଉ, ତାର ଦ୍ୱାରା ଆପଣ ମତେ ଆଉ ଟିକେ ଆଗକୁ ନେଇଗଲେ। ଗୋଟେ ପ୍ରଚେଷ୍ଟା ଆଜ୍ଞା, କିଛି କରବାର ଲାଗି ଆମର ମା ମାଟିର ଲାଗି। ଆପଣମାନେ ହିଁ ଆମର ପରିଚୟ। ଯଦି ବିଶ୍ୱ ଦରବାରରେ ଯିମା ବେଲେ ସମ୍ବଲପୁରୀ ଗୀତ, ସମ୍ବଲପୁରୀ ସଙ୍ଗୀତର ପରିଚୟ ଆପଣମାନେ ହିଁ ସୃଷ୍ଟି କରିଛନ୍। ସେଟାକେ ଆମେ ଗାରେ ଗାରେ ଆଗକେ ନେବା ଲାଗି। ସମ୍ବଲପୁରୀ ଆକ୍ଚୁଆଲି ପରିଚୟ ହଉଛନ୍ ଆମର ଫକୀର ଦାଦା। ଫକୀର ଦାଦା ପ୍ରଥମ, ତାଙ୍କର ପ୍ରେରଣା, ତାଙ୍କର ଉତ୍ସାହ, ତାଙ୍କୁ ଦେଖିକି ଆମେ ସବୁ ଆମେ ଟିକେ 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 ଆଗକୁ ବଢିଛୁ। ଯାହା ହଉ, ସେ ତାଙ୍କୁ ବି ମୋର ବହୁତ ବହୁତ ପ୍ରଣାମ। ନିହାତି ଭାବେ ଇନୁ କାର୍ଯ୍ୟକ୍ରମକେ ଶେଷ କର୍ମା। ଆଉ ଫେର୍ ଆମର ଦର୍ଶକ ମାନଙ୍କୁ ଇନୁ କହି ରଖମା ଯେ ଫେର୍ ଆଇବା ହପ୍ତା ଆଉ ଜଣେ ଏନ୍ତା ଗୁଣୀ କଳାକାରଙ୍କର ସାଙ୍ଗେ କଥା ଲାଗମା। ମାନସ ମନ୍ତ୍ର ପରିବାର ତରଫରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ନମସ୍କାର। ଦେଖୁଥିଲେ, ଶୁଣୁଥିଲେ ଆଉ ନିହାତି ଭାବେ ଉପଭୋଗ ବି କରିଥିବେ ଆମର ପଶ୍ଚିମ ଓଡ଼ିଶାର ଗର୍ବ ଗୌରବ, ଆମର ନିଜର ବିଭୂତି ପଟ୍ଟନାୟକ ଆଜ୍ଞା, ଯେ କି ଗୁଟେ ପରିଚୟ ସୃଷ୍ଟି କରିଛନ୍ ସମ୍ବଲପୁରୀ ଗୀତକେ ନେଇକରି, ସମ୍ବଲପୁରୀ ସଙ୍ଗୀତକେ ନେଇକରି। ଆଉ ଇ ପ୍ରକାର ଯେନ୍ ପ୍ରୟାସ ମାନେ ସେ କରିଛନ୍ କି ଇହାଚିନି 50 ବର୍ଷ ପରେ ଯେନ୍ ପ୍ରଯୋଜକ, ଯେନ୍ ନିର୍ଦ୍ଦେଶକ, ଯେନ୍ କଳାକାର ମାନେ ତାଙ୍କୁ ସହଯୋଗ କରିଛନ୍, ଲେ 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 ବଉଳକେ ଫେର୍ ଘାଏ ନୂଆ ରୂପେ ଆପଣମାନଙ୍କର ପରସି ଦେବାର୍ ଲାଗି ଯେନ୍ ଚେଷ୍ଟାଟେ କରିଛନ୍, ସେଟାକେ ସାଧୁବାଦ ଜନାମା। ଆଜିର ଇ କାର୍ଯ୍ୟକ୍ରମ ମନର କଥାକେ ଇନୁ ରଖମା। ଯେନ୍ମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ ନୁହେଁ କରନ୍, ଅନୁରୋଧ କରମୁ, ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍, କାର୍ଯ୍ୟକ୍ରମକେ ଲାଇକ୍ କରୁନ୍, ସେୟାର କରୁନ୍। ଏ କାର୍ଯ୍ୟକ୍ରମ ମାଧ୍ୟମରେ ଆମେ ଚେଷ୍ଟା କରୁଛୁଁ ପଶ୍ଚିମ ଓଡ଼ିଶାର କଳା ସଂସ୍କୃତିକେ ଆଗକେ ବଢ଼ାବାର ଲାଗି। ତ ସମସ୍ତଙ୍କୁ ଅନୁରୋଧ, ଫେର୍ ଘାଏ ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍। କାର୍ଯ୍ୟକ୍ରମ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ମତାମତ ଦେବେ, ନାହେଲେ ହ୍ୱାଟ୍ସଆପ୍ ମାଧ୍ୟମରେ ଆମର ସାଙ୍ଗେ ଯୋଗାଯୋଗ କରିପାରନ୍। ନମ୍ବର 9937330823। ଆଜିର କାର୍ଯ୍ୟକ୍ରମକେ ଇନୁ ରଖୁଛୁଁ, ବଟେଇ ନଉନ୍, ଜୁହାର।